ອັບເດດສະພາບອາກາດຄ່ຳຄືນນີ້ ວັນທີ 25 ມິຖຸນາຍົນ. ຂະນະນີ້ກວດພົບຫຍ່ອມຄວາມກົດອາກາດຕ່ຳກຳລັງຄ່ອນຂ້າງແຮງ ຢູ່ບໍລິເວນຊາຍຝັ່ງເກາະໄຫຫຼຳ ດ້ານທິດຕາເວັນອອກສຽງໃຕ້ເດີພີ່ນ້ອງ, ກຳລັງເຄື່ອນໂຕຂຶ້ນສູ່ທາງທິດເໜືອ ເຂົ້າສູ່ປະເທດຈີນຕອນໃຕ້. ໝູນລົງກວາງລົງກວາງໄປນະພີ່ນ້ອງ L1005 ເປັນຄວາມກົດອາກາດຕ່ຳກຳລັງຄ່ອນຂ້າງແຮງ ອາດຈະເປັນພາຍຸດີເປຣສຊັນກໍໄດ້ ກຳລັງເຄື່ອນໂຕຂຶ້ນສູ່ເກາະໄຫຫຼຳ ໃນວັນທີ 25 26 ແລ້ວກໍສະຫຼາຍໂຕໃນປະເທດຈີນຕອນໃຕ້. ລັກສະນະເຊັ່ນນີ້ຈະທຳໃຫ້ທົ່ວທຸກພາກຂອງປະເທດໄທ ມີຝົນເພີ່ມຂຶ້ນໃນຊ່ວງວັນທີ 25 ເປັນຕົ້ນໄປ 25 26 27 ຮອດສິ້ນເດືອນ. ສ່ວນມາກຝົນຈະຕົກຊ່ວງບ່າຍໆຫາຄ່ຳ ພື້ນທີ່ສີເຫຼືອງໆ. ອັນນີ້ກໍຝົນກຳລັງຕົກຢູ່ໃນຂະນະນີ້ ແຖວພາກອີສານຕອນລ່າງໆ ຂຶ້ນຫາຕອນກາງ ແຖວຮ້ອຍເອັດ ສາລະຄາມ ຂອນແກ່ນ ອຸດອນ ສີສະເກດ ບຸລີລັມ ສຸລິນ ແລ້ວກໍພາກກາງ ພາກເໜືອ ແຖວນະຄອນສະຫວັນ ຕາມພື້ນສີຂຽວໆ ແລ້ວພີ່ນ້ອງ. ຝົນກຳລັງຕົກຢູ່ຂະນະນີ້ 19 ນາລິການີ້ພີ່ນ້ອງເອີຍ ແຖວໆເລາະໆຊາຍແດນຂະເໝນ.